ຢາກລວຍແທ້ຢາກລວຍວ່າ ພີ່ນ້ອງເອີຍ, ຫາແນວໃດກໍບໍ່ລວຍ, ແທງເລກກໍບໍ່ຖືກ ພີ່ນ້ອງ, ຈັກມັນເປັນແນວໃດ. ສະບາຍດີພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນ, ສະຫວັດດີຄັບ ພີ່ນ້ອງຝັ່ງລາວ ແລະ ພີ່ນ້ອງຝັ່ງໄທ ແລະ ພີ່ນ້ອງທົ່ວໂລກນະຄັບ. ວັນນີ້ວັນທີ 10 ວັນທີ 10 ເດືອນກຸມພາພັນ 2026 ນະຄັບ ພີ່ນ້ອງຄັບ. ກະຂໍເກີ່ນກ່ອນໜ້ອຍໜຶ່ງເນາະ ພີ່ນ້ອງເນາະ. ກະໃນຊ່ວງນີ້ກະເປັນຊ່ວງທີ່ວ່າຢູ່ໃນຂັ້ນຕອນການເລືອກຕັ້ງເນາະ ພີ່ນ້ອງເນາະ. ບໍ່ວ່າແຕ່ຊິວ່າພີ່ນ້ອງຝັ່ງໄທກະມີການເລືອກຕັ້ງເດີ ພີ່ນ້ອງເດີ, ແຕ່ວ່າຝັ່ງລາວກະມີການເລືອກຕັ້ງຄືກັນ ພີ່ນ້ອງເນາະ. ບໍ່ຂໍລົງເລິກກ່ຽວກັບການເມືອງດອກເດີ ພີ່ນ້ອງເດີ, ບໍ່ໄດ້ເວົ້າເລື່ອງການເມືອງດອກເນາະ, ແຕ່ວ່າແຈມໜ້ອຍໜຶ່ງເນາະ ພີ່ນ້ອງ. ຢູ່ໃນພັນທະທີ່ ຫຼືວ່າໜ້າທີ່ທີ່ປະຊາຊົນເນາະ ຈະຕ້ອງມີການຮ່ວມໄມ້ຮ່ວມມື ຖືວ່າມີການເອົາເຂົ້າອົກເຂົ້າໃຈ ແລ້ວກະເອົາອົກເອົາໃຈໃສ່ເນາະ ໃນການໃຊ້ສິດຂອງຕົນເອງ ເພື່ອເລືອກຕັ້ງເນາະ, ຊິເລືອກຕັ້ງຜູ້ແທນ ຫຼືເລືອກຕັ້ງອີ່ຫຍັງກໍແລ້ວແຕ່ນະເນາະ ພີ່ນ້ອງເນາະ. ປັດຈຸບັນນີ້ກໍແມ່ນເລືອກຕັ້ງ ຄັນຝັ່ງໄທກໍເລືອກຕັ້ງນາຍົກເນາະ ພີ່ນ້ອງເນາະ, ເລືອກຕັ້ງໃໝ່ເນາະ ພີ່ນ້ອງເນາະ. ແລ້ວກະຝັ່ງລາວກໍເລືອກຕັ້ງເຊັ່ນດຽວກັນ. ບາງຄົນກໍອາດຊິຖາມວ່າ ເອົ້າ ຢູ່ລາວກໍເລືອກຕັ້ງເນາະ ວ່າຊັ້ນ. ກໍເລືອກ ພີ່ນ້ອງ, ເລືອກຕັ້ງໃນທີ່ນີ້ຄືເລືອກຕັ້ງຜູ້ແທນ ຜູ້ແທນ ພີ່ນ້ອງ ເພື່ອຈະໄປເປັນຜູ້ແທນປະຊາຊົນ ແລະ ເປັນກະບອກສຽງໃຫ້ປະຊາຊົນເນາະ ຮັບເລື່ອງຮ້ອງທຸກ ຫຼືວ່າຄວາມເປັນຢູ່ຂອງປະຊາຊົນແຫຼະ ໄປເວົ້າໃນສະພາ ເພື່ອໃຫ້ມີການປັບປ່ຽນ ປັບປຸງແກ້ໄຂວ່າບ້ານເມືອງຊິໄປໃນທິດທາງໃດ. ອັນນີ້ຄືຢູ່ຝັ່ງລາວເດີ ພີ່ນ້ອງເດີ. ຂ້າພະເຈົ້າກໍຊິຮູ້ຄ່າວໆມາປະມານສ່ຳນີ້ເນາະ ພີ່ນ້ອງເນາະ, ປະມານນີ້. ເລືອກຕັ້ງຜູ້ແທນ ພີ່ນ້ອງ, ພາສາລາວເອີ້ນວ່າເລືອກຕັ້ງຜູ້ແທນ, ພາສາລາວພື້ນບ້ານເຮົາເວົ້າຫັ້ນນະ. ເລືອກຕັ້ງຜູ້ແທນສະພາ ພີ່ນ້ອງຄັບ, ເລືອກຕັ້ງຜູ້ແທນສະພາ. ເລືອກຕັ້ງຜູ້ແທນສະພາ, ຜູ້ແທນສະພານີ້ຄືໃຄ? ຄືຜູ້ທີ່ຈະເປັນສະມາຊິກສະພານະຄັບ, ແລ້ວກໍຈະໄປພູດເລື່ອງສຸກທຸກຂອງປະຊາຊົນວ່າເປັນຢ່າງໃດ, ປະຊາຊົນມີຄວາມທຸກຄວາມຕ້ອງການອະໄລ, ມີຄວາມທຸກຄວາມຮ້ອນໃຈອະໄລນະຄັບ. ແຕ່ລະທ່ານທີ່ເປັນຕົວແທນສະພານະຄັບ ທີ່ເປັນສະມາຊິກສະພານະຄັບ ຈະໄປພູດໃນເລື່ອງນີ້ ເຊັ່ນຕົວຢ່າງ ຄ່າໄຟແພງ, ກະເສດຕົກຕ່ຳ, ລາຄາອັນນັ້ນອັນນີ້ໄມ່ດີ, ຈະທຳຍັງໄງ, ປັບປຸງຍັງໄງ, ປະເທດຊາດບ້ານເມືອງຈະໄປໃນທິດທາງໄຫນ, ກໍຈະມີການພູດການຈາກັນຢູ່ໃນສະພານະຄັບ. ມັນກໍເປັນເລື່ອງທຳມະດານະຄັບ ທີ່ຈະປັບປຸງແກ້ໄຂຢ່າງໃດ, ອອກຄວາມຄິດຄວາມເຫັນຮ່ວມກັນນະຄັບ, ຫາທາງອອກຮ່ວມກັນເພື່ອບໍລິຫານປະເທດໄປໃນທາງທີ່ດີທີ່ງາມ ກໍຄືພັດທະນາໃຫ້ດີຂຶ້ນນັ້ນເອງຄັບ. ແຕ່ປະເທດລາວກໍເປັນພັກປະຊາຊົນປະຕິວັດລາວ ກໍຄືພັກດຽວນະຄັບ, ແຕ່ກໍມີເລືອກຕັ້ງເໝືອນກັນ ກໍຄືເລືອກຕັ້ງຜູ້ແທນ ຫຼືເລືອກຜູ້ທີ່ຈະໄປເປັນສະມາຊິກສະພານະຄັບ. ປະມານນີ້ ຜົມພູດພໍໃຫ້ມອງເຫັນພາບປະມານນີ້ນະຄັບ. ແຕ່ຝັ່ງໄທເນາະ ຝັ່ງໄທຫຼືປະເທດອື່ນທີ່ເປັນປະເທດທີ່ເຂົາຮຽກວ່າປະຊາທິປະໄຕນະຄັບ, ແຕ່ໃນມຸມມອງຂອງການເມືອງບ້ານຜົມກໍພູດຄຳວ່າປະຊາທິປະໄຕເໝືອນກັນຄັບ, ແຕ່ໃນຄວາມເປັນຈິງແລ້ວຈະປະຊາທິປະໄຕແບບໄຫນ ອັນນັ້ນຜົມໄມ່ຂໍລົງເລິກນະຄັບ. ຝັ່ງໄທກໍມີຫຼາຍພັກ ແລະກໍເລືອກຕັ້ງ ກໍມີການໃຊ້ສິດສຽງຂອງປະຊາຊົນນະຄັບ ວ່າໃຄຈະເລືອກໃຄມາເປັນນາຍົກ ມາເປັນຜູ້ນຳປະເທດ ປະມານນີ້ເນາະ. ກໍເໝືອນໆກັນຄັບ ຄ້າຍໆຄຽງກັນ ເຖິງຈະໄມ່ 100% ແຕ່ກໍຄ້າຍຄຽງກັນ. ອະທິບາຍຄວາມແຕກຕ່າງລະຫວ່າງສອງຟາກຝັ່ງຂອງເຮົາໃຫ້ຟັງນະຄັບ ຈະເປັນຢ່າງໃດ. ແລ້ວມາເຂົ້າປະເດັນນະຄັບ ວັນນີ້ມາເຂົ້າປະເດັນ ເລື່ອງທີ່ເຮົາຈະພູດກໍຄື ທຳໄມຕອນນີ້ເຮົາຈຶ່ງຈົນ ຈົນມາກພີ່ນ້ອງຄັບ. ເຮັດຈັ່ງໃດຊິລວຍພີ່ນ້ອງ? ແທງເລກກໍບໍ່ຖືກພີ່ນ້ອງເອີຍ ຈັກຊິວ່າແນວໃດ. ແທງບາດໃດ ບາດໃດກໍອອກແຕ່ຕົວເກົ່າເນາະ. ປະເດັນຊິມາເວົ້າເລື່ອງຫວຍພີ່ນ້ອງ ບໍ່ແມ່ນຊວນໃຫ້ໄປຫຼິ້ນຫວຍເດີພີ່ນ້ອງເດີ ຊັກນຳໄປທາງຫຼິ້ນຫວຍການພະນັນບໍ່ ແຕ່ວ່າເວົ້າປະເດັນສູ່ຟັງ. ບາງຄົນກໍຢາກລວຍທາງລັດເນາະ ກໍແທງຫວຍເນາະພີ່ນ້ອງເນາະ ມີຄວາມຝັນ. ໜຶ່ງ ຍິ່ງເປັນຄົນມັກເລກມັກເບີກໍແຮ່ງຝັນພີ່ນ້ອງເອີຍ ມັກຫວຍ ຝັນອີ່ຫຍັງກໍພະຍາຍາມຈື່ໄວ້ ມີແຕ່ມີຄວາມຫວັງວ່າຊິລວຍ ຢາກຖືກຫວຍລວຍເບີພີ່ນ້ອງເອີຍ. ງານກໍ ມັນກໍເຮັດຢູ່ດອກ ແຕ່ວ່າມັນໄດ້ເງິນໜ້ອຍ ແຕ່ວ່າຢາກລວຍທາງລັດ ຢາກຖືກລາງວັນທີໜຶ່ງພີ່ນ້ອງ ມັນກໍບໍ່ຖືກຈັກເທື່ອ. ຄັນຝັ່ງລາວກໍແມ່ນວ່າຖືກເລກຫົກຕົວ ລາງວັນທີໜຶ່ງຄືກັນ ເລກຫົກໂຕພີ່ນ້ອງ ຫົກໂຕ ສອງໂຕ ສາມໂຕ ສີ່ໂຕ ຫ້າໂຕ ສາມໂຕ ກໍວ່າກັນໄປເນາະພີ່ນ້ອງເນາະ. ແຕ່ວ່າຄັນຫົກໂຕນີ້ ໄລ່ແທງ 1000 ກີບ ຫົກໂຕຈະໄດ້ 400 ລ້ານກີບພີ່ນ້ອງ 400 ລ້ານກີບນະຄັບ. ພີ່ນ້ອງຝັ່ງໄທ ຫຼື ພີ່ນ້ອງຕ່າງປະເທດນະຄັບ ຢ່າຕົກໃຈນະຄັບ 400 ລ້ານນະຄັບ. ຟັງດູກໍເໝືອນວ່າເຍອະນະຄັບ ແຕ່ວ່າຢ່າລືມວ່າໃນວົງເລັບ ຢ່າລືມວ່າລົງທ້າຍວ່າກີບນະຄັບ ພີ່ນ້ອງຄັບ 400,000 ກີບນະຄັບ. ຟັງດູກໍຄືເຍອະ ແຕ່ວ່າຖ້າຕັ້ງໃຈໃຊ້ ຫຼືວ່າໃຊ້ຈ່າຍນະຄັບ ໄມ່ນານ ແປັບດຽວໝົດ ແປັບດຽວໝົດນະຄັບ ພີ່ນ້ອງຄັບ. ເງິນຄຳນະຄັບ ຈະເຍອະຫຼືນ້ອຍກໍເໝືອນກັນນະຄັບ ໄມ່ຢູ່ກັບເຮົານານດອກຄັບ ມັນເປັນຂອງສາທາລະນະ ມັນເປັນຂອງສາທາລະນະນະຄັບ ໃນຄວາມເປັນຈິງແລ້ວ ໄມ່ຢູ່ກັບເຮົາດົນນະຄັບ ຈະມີເປັນໝື່ນເປັນແສນເປັນລ້ານເປັນໂກດເປັນກືດກືອີ່ສັງອະໄລກໍແລ້ວແຕ່ນະຄັບ ມັນໄມ່ຢູ່ນຳເຮົາ ມັນໄມ່ຢູ່ກັບເຮົາດົນດອກຄັບ ນັ້ນ ໄມ່ຢູ່ກັບເຮົານານ ແປັບດຽວ ໄມ່ກີ່ປີກີ່ເດືອນ ມັນກໍຈາກໄປແລ້ວ ສຳລັບຄົນທີ່ມີເງິນເຍອະນະຄັບ. ແຕ່ສຳລັບຜົມນະຄັບ ມັນໄມ່ມີເຍອະຂະໜາດນັ້ນນະຄັບ ມັນໄມ່ເຖິງເດືອນດອກຄັບ. ຫາເຊົ້າກິນຄ່ຳ ບາງຄົນວ່າ ຫາເຊົ້າກິນຄ່ຳ ພີ່ນ້ອງ ຫາເຊົ້າໄປກິນເຢັນນະຄັບ ບາງຄົນພູດຢ່າງນັ້ນ ຄືສື່ເຖິງຄວາມໝາຍວ່າຄົນທຸກຄົນຍາກໄຮ້ ຍາມຈະຢູ່ຈະກິນນະຄັບ. ເຊັ່ນຕົວຢ່າງຄົນທົ່ວໄປ ຄົນມີເງິນມີທອງນະຄັບ ເສດຖີມີໝັ້ງຄັ່ງລ່ຳລວຍນະຄັບ ເຂົາກໍຈະໄມ່ມີຄຳວ່າຫາເຊົ້າກິນຄ່ຳນະຄັບ. ສຳລັບຄົນຍາກຈົນກໍຈະກິນບ້ານອື່ນເຂົາກິນຢູ່ນະຄັບ ເຮົາຍັງໄມ່ມີອະໄລຈະກິນ ຕ້ອງໄປຫາກ່ອນນະຄັບ. ນູ້ນ ຕອນເຢັນຈຶ່ງໄດ້ກິນຂ້າວ ຫາເຊົ້າກິນຄ່ຳ ພີ່ນ້ອງຄັບ. ແຕ່ວ່າຄືບ່າວລອນ ຫຼືວ່າບ່າວບ້ານລອນນີ້ນະຄັບ ໄມ່ໃຊ່ຢ່າງນັ້ນຄັບ ໄມ່ໃຊ່ຫາເຊົ້າກິນເຢັນຄັບ ຫາເຊົ້າກິນແລງຄັບ ຫາເຊົ້າກິນຄ່ຳຄັບ ຫາມາໄດ້ກິນເລີຍພີ່ນ້ອງ ຫາມາໄດ້ກິນເລີຍ ເພາະຂ້ອຍຢາກເນາະ ຂ້ອຍຫິວເນາະ ຂ້ອຍອົດບໍ່ໄດ້ເນາະ ຫາມາໄດ້ກິນເລີຍພີ່ນ້ອງ ຫາເຊົ້າກິນເຊົ້າ ຫາເພນກິນເພນ ຫາທ່ຽງກິນທ່ຽງແຫຼະພີ່ນ້ອງ ຫາເຊົ້າກິນຄ່ຳ ຂ້ອຍບໍ່ເປັນຈັ່ງຊັ້ນພີ່ນ້ອງ ບ່າວລອນບໍ່ເປັນຈັ່ງຊັ້ນ ຫາເຊົ້າກິນເຊົ້າໂລດ ຫາແລງກິນແລງໂລດພີ່ນ້ອງ ຫາໄດ້ຕອນໃດກິນຕອນນັ້ນພີ່ນ້ອງ ມັນອົດບໍ່ໄດ້ເນາະ ມັນອົດບໍ່ໄດ້. ເງິນຄຳຫັ້ນບໍ່ວ່າຫຼາຍດອກພີ່ນ້ອງເອີຍ ຊິເປັນໝື່ນເປັນໂກດເປັນແສນກໍແລ້ວແຕ່ ຄັນວ່າແຕ່ວ່າໃຊ້ ມັນບໍ່ຢູ່ນຳເຮົາດົນດອກເນາະ ມັນອຶດແຕ່ແນວໃຊ້. ຄູ່ມື້ນີ້ບໍ່ແມ່ນວ່າຫາເຫຼືອໃຊ້ພີ່ນ້ອງ ມັນບໍ່ພໍໃຊ້ພີ່ນ້ອງເອີຍ. ແທງເລກກໍບໍ່ຖືກພີ່ນ້ອງ ແທງເລກກໍບໍ່ຖືກ. ຜູ້ໃດທີ່ວ່າແທງແລ້ວບໍ່ຄ່ອຍຖືກນະ ກໍຢ່າສູ່ແທງຫຼາຍເດີພີ່ນ້ອງເດີ ຈົ່ງເງິນໄວ້ຊື້ເຂົ້າກິນແດ່ເດີພີ່ນ້ອງ. ຊິວ່າແຕ່ນຳຫວຍຫຼາຍພີ່ນ້ອງ ບໍ່ວ່າແຕ່ຜູ້ອື່ນດອກ ຜູ້ຂ້າກໍບ້າຄືກັນພີ່ນ້ອງ ບ້າຫວຍ. ເອົາຄວາມເປັນຈິງແລ້ວກໍແມ່ນບໍ່ຄ່ອຍໄດ້ແທງຄືກັນພີ່ນ້ອງ ບໍ່ໄດ້ຄ່ອຍແທງຄືກັນ ແທງເລກແທງຫວຍ ແຕ່ວ່ານານໆທີບາງເທື່ອຝັນກໍຄິດວ່າມັນຄືຊິອອກຫັ້ນນະພີ່ນ້ອງ ແຕ່ກໍເລີຍວ່າຊື້ ແຕ່ກໍບໍ່ຖືກດອກພີ່ນ້ອງເອີຍ. ກໍຄືມື້ນີ້ເນາະ ກໍຊິມາເວົ້າປະເດັນຂອງຫວຍນະ ຫວຍລາວພີ່ນ້ອງ ແຕ່ວ່າບໍ່ຮູ້ວ່າຫວຍໄທຊິວ່າແນວໃດ ບໍ່ໄດ້ເວົ້າເຖິງເນາະພີ່ນ້ອງເນາະ ຈຸດນີ້ນະພີ່ນ້ອງ. ຈຸດນີ້ຈະບໍ່ເວົ້າເຖິງຫວຍໄທເນາະ ເວົ້າເຖິງຫວຍລາວພີ່ນ້ອງ. ຫວຍລາວນີ້ອອກ 2 ວີກຊ້ອນ ເມື່ອເດືອນທີ່ແລ້ວເນາະພີ່ນ້ອງເນາະ ເດືອນມົກກະລານະຄັບ ວັນທີ 28 ແລະກໍວັນທີ 30 ເດືອນມົກກະລາ 2 ວີກ 2 ງວດ ຫຼືວ່າ 2 ວີກຊ້ອນ 2 ງວດຊ້ອນ ອອກກະປູ ອອກກະປູພີ່ນ້ອງ ເລກນາມສັດອອກກະປູ ກໍຄືຄັ້ງວັນທີ 28 ພີ່ນ້ອງ ເດືອນມົກກະລາ 2026 ນະຄັບ ອອກ 103439 ຖ້າຮຽກໃນນາມສັດກໍຄືເປັນເລກກະປູ ນາມສັດກະປູນະຄັບ ກະປູທີ່ເຮົາກິນນະຄັບ ແລ້ວກໍວັນທີ 30 ເດືອນມົກກະລາ 2026 ນະຄັບ ກໍຄື 077039 ນະຄັບ ສັງເກດນະຄັບ ກໍຄືເລກທ້າຍນະຄັບ ເປັນ 39 ກໍຄືເປັນເລກກະປູເໝືອນເດີມນະຄັບ. ບາງຄົນກໍໄປລາມາ ໂອ້ຍ ມັນ ທຳໄມມັນຈຶ່ງເປັນຢ່າງນີ້? ມີພໍ່ໃຫຍ່ອັນໜຶ່ງໄປເວົ້າເນາະພີ່ນ້ອງເນາະ ມີພໍ່ໃຫຍ່ໄປເວົ້າເນາະຄັບເນາະ ເວົ້າວ່າ ລາວວ່າເປັນຈັ່ງໃດ ຄົນກະຈົບກະງາມພີ່ນ້ອງ ອັນສາວທີ່ໄປໝູນກອງລໍ້ນະພີ່ນ້ອງ ອັນຝັ່ງໄທກະຊິຄືກັນບໍ່ພີ່ນ້ອງ ໝູນກອງລໍ້ຫັ້ນນະ ຈະມີຜູ້ສາວງາມໆນະພີ່ນ້ອງ ຈະມີນາງສາວງາມໆນະຄັບ ສວຍໆນະຄັບ ໄປໝູນກອງລໍ້ ໝູນເລັວໆໄມ່ໄດ້ຫຼື ທຳໄມໝູນຊ້າຈັງ ຫຼືວ່າທຳໄມມັນເປັນຢ່າງໃດ ອອກແຕ່ເລກເດີມ ແທງງວດໄຫນກໍອອກແຕ່ກະປູ ກະປູພີ່ນ້ອງ ມັນອອກກະປູ ມັນເປັນຈັ່ງໃດ ບໍ່ມີເຫື່ອມີແຮງ ບໍ່ໄດ້ກິນເຂົ້າກິນນ້ຳບໍ່ເນາະຄັບເນາະ ມັນເປັນຈັ່ງໃດ ໝູນແຮງໆນີ້ເປັນຈັ່ງໃດ ທຳໄມໄມ່ໝູນຊ້າຈັງ ໝູນແຮງໆ ກົວເຄື່ອງຈະພັງຫຼືຍັງໄງ ກໍພູດດ້ວຍຄວາມຕະຫຼົກເຮຮາ ພູດດ້ວຍຄວາມສະທ້ອນໃຫ້ເຖິງຄວາມຮູ້ສຶກນະຄັບ ວ່າມັນເປັນຢ່າງໃດ ແທງຢ່າງໃດກໍໄມ່ຖືກ ອອກແຕ່ໂຕເກົ່າ ພີ່ນ້ອງເອີຍ ອອກແຕ່ໂຕເກົ່າ ຈະແມ່ນເລກອີ່ຫຍັງ ຄືວ່າອອກແຕ່ໂຕເກົ່າ ຈັກກະດອກກະເດືອເນາະພີ່ນ້ອງເນາະ ບໍ່ຖືກ ແທງຈັ່ງໃດກໍບໍ່ຖືກພີ່ນ້ອງ. ອັນນີ້ກໍຄືລາມາໄປຫຼາຍເຕີບເນາະພີ່ນ້ອງເນາະ ລາມາໄປພໍສົມຄວນນະຄັບພີ່ນ້ອງ. ແລ້ວມາຖືຢູ່ໃນປະເດັນຂອງວັນທີຕໍ່ມານະຄັບ ອອກງວດທີ 16 ອອກຄັ້ງວັນທີ 6 ກຸມພາ 2026 ອອກຜິດນະຄັບ ກະແສລາມາກັນເຍອະມາກນະຄັບ ລ່າສຸດຂອງເດືອນກຸມພາພັນນີ້ນະຄັບ ເລກລາວຫຼືຫວຍລາວນະຄັບ ມີການລາມາກັນເຍອະມາກ ເພາະວ່າເລກທີ່ອອກນັ້ນກໍຄື 38 ນະຄັບ 387430 ນະຄັບ ອັນນີ້ຄືຕົວເລກທີ່ມີຂໍ້ຜິດພາດກັນເຍອະມາກນະຄັບ ດຽວຜົມຂຶ້ນຮູບໃຫ້ດູນະຄັບ ມີຂໍ້ຜິດພາດກັນເຍອະມາກ ເພາະວ່າອອກໄປແລ້ວນະຄັບ ເລກຫວຍອອກແລ້ວ ບາງຄົນແທງຫວຍນະຄັບ ຜ່ານແອັບພລິເຄຊັນຕ່າງໆນະຄັບ ແອັບຂອງຫວຍນະຄັບ ໃນ ສປປ ລາວ ຈະມີຫວຍເຍອະມາກນະຄັບ ຊຶ່ງຈະເປັນບໍລິສັດ ກຸ່ມບໍລິສັດອື່ນໆນະຄັບ ທີ່ມັນກໍຈະມີແອັບນະຄັບ ຄ້າຍໆແອັບພລິເຄຊັນອື່ນໆໃນໂທລະສັບນະຄັບ ແລ້ວກໍເຂົາຈະແທງຜ່ານທະນາຄານເລີຍນະຄັບ ຜ່ານແອັບເລີຍນະຄັບ ເວລາຖືກຫວຍແລ້ວເຂົາກໍຈະໂອນເງິນໃຫ້ເຂົ້າບັນຊີເຮົາເລີຍນະຄັບ ທີນີ້ເລກອອກມານະຄັບ ທີແລກນັ້ນກໍເປັນເລກ 387430 ນະຄັບ ນານທີມາເລກອອກ 8 ໂມງ 30 ປະມານນີ້ນະຄັບ ຫຼືວ່າຖືກແຈ້ງວ່າຖືກຫວຍລາງວັນທີ 1 ຫຼືຖືກຫວຍບາງຄົນກໍ 200 ກວ່າລ້ານ ບາງຄົນກໍຕື້ປາຍນະຄັບ ຕື້ກວ່າກີບນະຄັບ ບາງຄົນກໍ 700 800 ກີບນະຄັບ 800 ລ້ານກີບນະຄັບ ມີຄົນຖືກຫວຍເຍອະມາກນະຄັບ ມີຄົນຖືກຫວຍເຍອະມາກ ທີນີ້ເນາະຄັບເນາະ ເລກທີ່ອອກແມ່ນ 7430 ບາດນີ້ແທງໄປແລ້ວເນາະພີ່ນ້ອງເນາະ ແທງໄປແລ້ວ ບາດນີ້ອັນນັ້ນແຈ້ງວ່າແລ້ວຖືກແລ້ວເນາະ ກໍໂອນເງິນປຶກມາໃຫ້ເລີຍພີ່ນ້ອງ ໂອນເງິນເຂົ້າບັນຊີ ບາງຄົນກໍໄຊໂຍໂຫ່ຮ້ອງ ໂອ້ ໄຊໂຍ ໄຊໂຍ ຖືກເລກ ຖືກເລກ ກໍມີການລ້ຽງນະຄັບ ມີການລ້ຽງ ມີການກິນດື່ມ ລ້ຽງພີ່ລ້ຽງນ້ອງ ໂອ້ ເບິດເງິນບັກຫຼາຍພີ່ນ້ອງ ບາງຄົນບໍ່ມີເງິນໄປເຊັນມາກິນກ່ອນພີ່ນ້ອງ ດີໃຈບໍ່ເຄີຍຖືກເລກ ມັນຫຼາຍຮ້ອຍລ້ານເນາະ ເອົ້າ ກິນເບິດຈັກ 10 ລ້ານກີບຊິເປັນຫຍັງ ເຫຼືອອົກຖົກໃຈ ແທງມາຫຼາຍແລ້ວມັນບໍ່ຖືກ ມາຖືກນີ້ກໍດີໃຈແລ້ວວ່າຊັ້ນຊະເນາະ ບໍ່ຖືກບໍ່ວ່າເຈົ້າວ່າຂ້ອຍເດ້ເນາະ ໄມ່ວ່າເທີວ່າສັນນະ ດີໃຈນະຄັບ ເມື່ອຮູ້ຈັກວ່າ ຮູ້ວ່າຕົວເອງຖືກເລກຖືກຫວຍນະຄັບ ແຕ່ໃຄຈະໄປຮູ້ຄັບ ໃຄຈະໄປຮູ້ວ່າສະຖານະການມັນກໍພິກຜັນນະຄັບ ກໍຄືມີໄມ່ເຖິງຊົ່ວໂມງນະຄັບ ມີການຮູດ ຫຼືວ່າໂອນເງິນ ຫຼືວ່າຖືກຍົກເລີກໄປນະຄັບ ວ່າ ຄືເໝືອນແບບນີ້ນະຄັບ ແບບນີ້ນະຄັບ ນີ້ນະຄັບ ແລກໆກໍວ່າຖືກຫວຍ ຈະໂອນເງິນເຂົ້ານະຄັບ ເຂົາໂອນເງິນເຂົ້າ 380,835,000 ກີບນະຄັບ ຕໍ່ມານະຄັບ ຕໍ່ມາຈະເປັນຕົວໜັງສືສີແດງ ຈະຂຽນວ່າໄດ້ຮັບເງິນເຊັ່ນດຽວກັນ ແຕ່ວ່າໂດນດູດເງິນອອກໄປຄືນນະຄັບ ກໍຄືມັນມີຂໍ້ຜິດພາດນະຄັບ ແລກໆກໍວ່າເລກ 387430 ນະຄັບ ແຕ່ເລກອອກຕົວຈິງວ່າ 837430 ກໍຄືເລກຕົວໜ້ານະຄັບ ສອງຕົວໜ້ານະຄັບ ມັນສະຫຼັບກັນ ທາງເຈົ້າໜ້າທີ່ບອກວ່າ 83 ໄມ່ໃຊ່ 38 ກໍຄືມັນມີຂໍ້ບົກຜ່ອງນະຄັບ ຂອງເຈົ້າໜ້າທີ່ເອົາຕົວເລກຂຶ້ນລະບົບນະຄັບ ວ່າເປັນ 38 ແຕ່ແທ້ຈິງແລ້ວເລກອອກ 83 ນະຄັບ ອັນນີ້ຂໍ້ຜິດພາດຂອງຫວຍນະຄັບ ເຈົ້າໜ້າທີ່ຫວຍນະຄັບ ທຳໃຫ້ມີການເຂົ້າໃຈຜິດນະຄັບ ຜົມກໍໄມ່ຮູ້ນະຄັບ ແທ້ຈິງແລ້ວມັນອອກ 38 ຫຼື 83 ຫຼືຈະມອງວ່າຄົນຖືກເຍອະມາກ ກໍເລີຍມີການທຳອະໄລບາງຢ່າງຫຼືໄມ່ ຕົວຢ່າງເໝືອນເລືອກຕັ້ງນະຄັບ ພີ່ນ້ອງຄັບ ຜົມໄມ່ໄດ້ກ່າວຫາອະໄລນະຄັບ ຕ້ອງຂໍອະໄພໄວ້ລ່ວງໜ້ານະຄັບ ຜົມແຄ່ປຽບທຽບນະຄັບ ຜົນອອກມາມັນໄມ່ເໝືອນເຮົາຄິດນະຄັບ ບາງຄົນກໍຊ່ຽວຊານນະຄັບ ຕົວຢ່າງວ່າຄືເລືອກຕັ້ງນະຄັບ ພັກນັ້ນຈະໄດ້ຄະແນນສຽງມາກທີ່ສຸດ ປາກົດວ່າມັນໄມ່ໃຊ່ຢ່າງນັ້ນຄັບ ມັນຕາລະປັດກັນຄັບ ເໝືອນດຽວກັນຄັບ ຜົມກໍໄມ່ຮູ້ວ່າເຂົາແກ້ງທຳ ຫຼືເຂົາເກີດຂໍ້ຜິດພາດຢ່າງໃດນະຄັບ ຕົວນີ້ສຳຄັນມາກນະຄັບ ເຈົ້າໜ້າທີ່ນະຄັບ ທຳຂໍ້ຜິດພາດນະຄັບ ກໍຄືເອົາຕົວເລກຂຶ້ນໜ້າຈໍຜິດນະຄັບ ແລ້ວມັນທຳໃຫ້ມີການແຈ້ງວ່າຖືກຫວຍ ແລ້ວກໍຖືກໂອນເງິນໄປໃສ່ແຕ່ລະບັນຊີນະຄັບ ຄົນຖືກຫວຍທົ່ວປະເທດລາວນີ້ກໍເຍອະມາກນະຄັບ ແລ້ວມາຕາລະປັດປີ້ນຄວາມນະຄັບ ວ່າໄມ່ຖືກ ແລ້ວເງິນໃນບັນຊີນັ້ນກໍໂດນໂອນອອກກັບຄືນ ຫຼືຍົກເລີກຄືນ ກໍຄືເຂົາມາເອົາຄືນນະຄັບ ຈະບອກວ່າໃນນີ້ນະຄັບ ຈະບອກວ່າຊຳລະເງິນກໍໄມ່ໃຊ່ ຕົວໜັງສືສີແດງ ກໍຄືມັນ ຖ້າເງິນເຂົ້າມັນກໍຈະໄດ້ ມັນຈະບອກວ່າໄດ້ຮັບເງິນເນາະ ສົມມຸດວ່າມີຄົນໂອນເຂົ້ານະຄັບ ແຕ່ວ່າໂອນອອກ ມັນກໍຈະບອກວ່າ ຄວນຈະບອກວ່າໄດ້ຊຳລະເງິນ ຫຼືເຮົາຄ້າຍໆເຮົາໂອນໄປທາງອື່ນນະຄັບ ມັນຈະໝາຍແດງຂຶ້ນມາ ແລ້ວຫຼືວ່າເງິນຖືກຍົກເລີກ ອະໄລປະມານນີ້ ກໍໜ້າຈະຂຽນຢ່າງນັ້ນນະຄັບ ມັນຈະເຂົ້າໃຈງ່າຍ ແຕ່ເຂົາມາຂຽນເໝືອນເດີມ ເໝືອນກັບໂອນເງິນເຂົ້າ ເຂົາບອກວ່າໄດ້ຮັບເງິນ ແລ້ວໂຕນີ້ກໍໄດ້ຮັບເງິນເຊັ່ນດຽວກັນ ແຕ່ວ່າເປັນຕົວໜັງສືສີແດງຢູ່ດ້ານລ່າງນີ້ ມັນກໍເປັນລະບົບຂອງທະນາຄານເນາະ ເຮົາກໍໄມ່ໄດ້ເຂົ້າໃຈເນາະ ແຕ່ວ່າເງິນທີ່ເຂົາໂອນເຂົ້າມາ 380 ປາຍ ກວ່າລ້ານກີບນະຄັບ ຖືກໂອນອອກໄປຄືນຄັບ. ກໍຄືເມື່ອເຈົ້າໜ້າທີ່ມີຂໍ້ຜິດພາດໃນການທີ່ເອົາເລກຂຶ້ນໜ້າຈໍນະຄັບ ເພາະວ່າເຂົາໄລຟ໌ສົດຢູ່ໃຊ່ໄໝຄັບ? ຖືກໄໝ? ເຂົາໄລຟ໌ສົດຢູ່ ແລ້ວຜົນຫວຍອອກນະຄັບ ຜົນຫວຍລາວອອກນະຄັບ ກໍຄືຕາມເຂົາຊີ້ແຈງນະຄັບ ເຈົ້າໜ້າທີ່ຊີ້ແຈງວ່າ ເລກທີ່ອອກຈິງໆຄື 837430 ແຕ່ວ່າເຈົ້າໜ້າທີ່ບົກຜ່ອງ ຜູ້ໜ່ວຍການໃຫ້ບໍລິການນະຄັບ ຄືໃນຂະນະທີ່ໄລຟ໌ສົດ ໃນຂະນະທີ່ໝູນກົງລໍ້ ໃນຂະນະທີ່ສະຫຼຸບຢູ່ນັ້ນ ເຂົາເອົາຕົວເລກຂຶ້ນຜິດ ກໍຄືມາສະຫຼັບຕົວເລກໜ້າລະຫວ່າງ 83 ກັບ 38 ນະຄັບ ມັນກໍເລີຍຄາດເຄື່ອນ. ບາງຄົນກໍສະໂຍໂຫ່ຮ້ອງວ່າຖືກເລກ ຖືກຫວຍ ຖືກຫວຍ ໄມ່ເຄີຍຖືກ ກໍບາງຄົນກໍເກືອບວ່າຈະເປັນຊັອກເນາະ ເກືອບວ່າຈະເປັນລົມ ດີໃຈມາກທີ່ໄມ່ເຄີຍເຫັນຕົວເອງຖືກຫວຍຖືກເລກນະຄັບ. ແຕ່ພໍນານທີມາ ໄມ່ເຖິງຊົ່ວໂມງ ເງິນໂອນອອກຄືນນະຄັບ ພີ່ນ້ອງຄັບ. ຕາລະປັດຄັບ ເລກໄມ່ຖືກ ເສຍ ກັບກາຍເປັນດີໃຈ ກັບກາຍມາເສຍໃຈໃນວັນດຽວກັນ ໄມ່ເຖິງຊົ່ວໂມງ ພີ່ນ້ອງ. ກໍເລີຍທຸກຄົນກໍແຊກັນເຍອະມາກ ຄອມເມັນກັນເຍອະມາກ ມີດຣາມ່າກັນເຍອະມາກ ວ່າທຳໄມເຈົ້າໜ້າທີ່ເຖິງມີຂໍ້ບົກຜ່ອງຢ່າງນີ້ ເລກອອກແລ້ວກໍມາກັບຄວາມວ່າໄມ່ຖືກ ເຂົາກໍໄມ່ເຊື່ອເນາະວ່າເຂົາໄມ່ຖືກເລກນະຄັບ. ເຂົາຖືກແລ້ວ ເຂົາບອກວ່າເຂົາຖືກ ຈະມີຂໍ້ຜິດພາດຢ່າງໃດ? ຖືກແລ້ວຜັດວ່າໄມ່ຖືກນະຄັບ ມັນກໍເສຍໃຈ ເສຍຄວາມຮູ້ສຶກນະຄັບ. ໂອ້ ບາງຄົນກໍໄປບອກວ່າ ມັນເອົາແຕ່ຈະເຮັດຈະທຳ ເອົາແຕ່ຈະເຮັດ. ເຊັ່ນຕົວຢ່າງຖືອັນນະ ຫວຍມັນອອກ ໄມ່ມີຕົວອອກຫຼືຢ່າງໃດ ອອກແຕ່ຕົວເກົ່າ ຕົວເກົ່າ. ບາງຄົນກໍພູດແບບຫຍາບໆຄັບ ພີ່ນ້ອງຄັບ. ແລ້ວກໍມາຖືກປະເດັນທີ່ມີການມາຖືກປະເດັນປັດຈຸບັນນີ້ລ່າສຸດນະຄັບ ວ່າອັນ ກໍຄືເອົາຕົວເລກຂຶ້ນຜິດ ແລ້ວກໍແຈ້ງກັນທົ່ວຢ່າງເປັນທາງການແລ້ວວ່າ ເລກທີ່ອອກນັ້ນຄື 387430 ເຈົ້າໜ້າທີ່ກໍວ່າຜິດນະຄັບ ມັນຜິດ ກໍຄືມີຂໍ້ບົກຜ່ອງ. ເຈົ້າໜ້າທີ່ກໍອອກມາແຈ້ງການ ແລະກໍຂໍໂທດວ່າຂໍ້ບົກຜ່ອງດັ່ງກ່າວນັ້ນ ເລກເຫຼົ່ານັ້ນມີຂໍ້ຜິດພາດເກີດຂຶ້ນ ແລ້ວເລກທີ່ອອກກໍຄືແທ້ຈິງກໍຄື 837430 ດັ່ງນັ້ນ ໄມ່ໃຊ່ເລກ 387430 ນະຄັບ ເປັນເລກ 837430 ວ່າຢ່າງນັ້ນ. ດັ່ງນັ້ນ ຂ້າພະເຈົ້າຈຶ່ງຂໍອະໄພນະປະຊາຊົນທີ່ມີການອອກຫວຍ ມີຂໍ້ຜິດພາດຢ່າງນີ້ເກີດຂຶ້ນ ອະໄລປະມານນີ້ນະຄັບ. ມີການແຈ້ງການນະຄັບ ອອກມານະຄັບ ຜົມຈະເອົາຂຶ້ນໃຫ້ດູນະຄັບ. ມັນເປັນຢ່າງນັ້ນນະຄັບ ມີການແຈ້ງການວ່າ ອັນນະ ມັນໄມ່ໃຊ່ຢ່າງນັ້ນນະຄັບ. ອໍ ຢ່າງນີ້ມັນກໍມີນະຄັບ. ດຽວຜົມຈະຂຶ້ນ ມີພີ່ຄົນໜຶ່ງນະຄັບ ພູດກ່ຽວກັບປະເດັນຂອງຫວຍອອກນີ້ນະຄັບ. ທີນີ້ມັນເປັນຢ່າງໃດນະຄັບ? ກ່ຽວກັບຫວຍ ທຳໄມມັນເປັນຢ່າງນີ້ນະຄັບ? ມັນເປັນແນວໃດ ມັນຄືເປັນແນວນີ້ນະຄັບເນາະ? ເວົ້າລາວປະສົມສະໄທ ກະຫວັງວ່າຈະເຂົ້າໃຈເນາະ ໃນຮູບແບບນີ້ນະຄັບ. ຜົມເວົ້າແບບນີ້ນະຄັບ. ບາດນີ້ມັນເປັນຈັ່ງໃດເນາະ? ມີຄົນມາເວົ້າ ມາອັດຄລິບເນາະ ແລ້ວກໍມາເວົ້າວ່າ ລາວເວົ້າວ່າມັນເປັນຈັ່ງໃດເນາະ? ຄືມີອ້າຍໜຶ່ງລາວເວົ້ານະເນາະ. ດຽວຊິຂຶ້ນໃຫ້ເບິ່ງເນາະ ຈັກໜ້ອຍເນາະ. ລາວເວົ້າວ່າ ມັນເປັນຈັ່ງໃດເດນີ້ເນາະ? ມັນຄືຕາລະປັດແທ້ນະ. ເລກເຂົາຖືກ ບາງຄົນກໍໄປເສຍເງິນກິນເຫຼົ້າ ຈົນຊຸມແຊວ ຈົນລ້ຽງກັນສະໜັ່ນຫວັ່ນໄຫວເນາະ. ບາດແລ້ວວ່າມັນບໍ່ຖືກເນາະ ແລະເງິນນັ້ນກໍຖືກໂອນອອກໄປຄືນ ບາງຄົນກໍຖືກເປັນຕື້ຫຼາຍຕື້ວ່າຊັ້ນເຖາະໄປເນາະ. ບາດນີ້ຕໍ່ມາແລ້ວຖືກຍົກເລີກ ປະກາດວ່າບໍ່ແມ່ນ ເຂົ້າໃຈຜິດວ່າຊັ້ນ. ອົາຕົວເລກຂຶ້ນໜ້າຈໍຜິດ, ເລກທີ່ອອກແທ້ຈິງບໍ່ແມ່ນເລກໂຕນີ້ວ່າຊັ້ນນະ. ຈັ່ງຊີ້ກໍມີເນາະພີ່ນ້ອງເນາະ. ບາດນີ້ເຮົາມາສັງເກດນຳກັນແລ້ວວ່າ ຄືກໍລະນີພວກທີ່ວ່າ ອັນນ່າ ເງິນເນາະ ເງິນທີ່ຖືກຄອລເຊັນເຕີ ຖືກແກັງຄອລເຊັນເຕີຫຼອກຕົວະຕົ້ມເອົາໄປ ເປັນເທົ່າໃດຮ້ອຍລ້ານພີ່ນ້ອງ. ໄປແຈ້ງທະນາຄານ ທະນາຄານບໍ່ສາມາດທີ່ຈະເອົາເງິນອອກມາໃຫ້ໄດ້ ທີ່ຈະເອົາຄືນມາ ເອົາເງິນມາຄືນໄດ້ພີ່ນ້ອງ. ຄິດເບິ່ງນຳກັນເນາະພີ່ນ້ອງເນາະ, ບໍ່ສາມາດເອົາເງິນມາຄືນໄດ້. ໄປແຈ້ງຕຳຫຼວດ ເຈົ້າໜ້າທີ່ຕຳຫຼວດ, ຕຳຫຼວດບອກວ່າໄປແຈ້ງທະນາຄານ, ໄປທະນາຄານ, ທະນາຄານບອກມາຫາຕຳຫຼວດ, ແກ້ໄປແກ້ມາ ກໍເລີຍບໍ່ໄດ້ອີ່ຫຍັງພີ່ນ້ອງ. ບັດກໍລະນີເລກນີ້ບໍ່ຖືກ ເງິນຖືກໂອນໄປແລ້ວ ເປັນຫຍັງຄືອອກໄວແທ້? ອອກປຸບໄປໂລດ ວ່າບໍ່ຖືກແລ້ວກໍເອົາເງິນໄປຄືນປຶບ ງ່າຍໆຊະ ຖືກຍົກເລີກເອົາໄປຄືນ ຊິເປັນຕື້ເປັນຫຍັງກໍແລ້ວແຕ່ ເອົາອອກໄປຄືນ. ທັງໆທີ່ໂອນເຂົ້າມາໃຫ້ແລ້ວ ຄາວດຽວກໍໂອນອອກໄປຄືນ ເພາະວ່າມີຂໍ້ຜິດພາດ ເອົາເລກໂຊຂຶ້ນໜ້າຈໍຜິດ ເພິ່ນວ່າແນວນັ້ນ. ເລກທີ່ອອກມັນບໍ່ແມ່ນເລກ 38740 ເລກທີ່ອອກແທ້ຈິງແລ້ວແມ່ນ 834 ເລກທີ່ອອກແທ້ຈິງແລ້ວແມ່ນ 837430 ວ່າຊັ້ນ. ແລະກໍອອກມາແຈ້ງການວ່າຂໍໂທດຂໍອະໄພຫຼາຍໆ ມັນເປັນຂໍ້ຜິດພາດຂອງພະນັກງານ ຂອງເຈົ້າໜ້າທີ່ທີ່ມີຂໍ້ຜິດພາດວ່າຊັ້ນ. ໂອ້ຍ ພີ່ນ້ອງເອີຍ ເວນກຳ ພີ່ນ້ອງເອີຍ ວ່າຊິໃຊ້ໜີ້ໃຊ້ສິນ ຈະແມ່ນຖືກຕິດໜີ້ເຂົາຫຼາຍງວດແລ້ວແທງເລກ ບໍ່ຊັ້ນກໍຕິດໜີ້ກອງທຶນໝູ່ບ້ານ ຕິດໜີ້ຫຼາຍໜີ້ຫຼາຍສິນເນາະ ຖືກເລກວ່າຊິໄດ້ມຸມທຸກມຸມຍາກຈັກເທື່ອໜຶ່ງ ກັບກາຍເປັນບໍ່ຖືກຊ້ຳ ພີ່ນ້ອງເອີຍ. ຖືກແລ້ວກໍວ່າບໍ່ຖືກ ພີ່ນ້ອງ ກໍຄືຄົນກໍເຮັດໃຫ້ຄົນເສຍໃຈ ແລ້ວກໍເກີດມີຂໍ້ດຣາມາກັນຫຼາຍເນາະ. ກໍຄື ອັນນ່າ ກໍເລີຍມີຄລິບອ້າຍໜຶ່ງລາວມາເວົ້າວ່າ ໂອ້ ເປັນຈັ່ງຊີ້ເນາະ ລາວວ່າ ແລ້ວມາຕັ້ງຄຳຖາມ ແລ້ວກໍວ່າຜູ້ໃດຖາມ ຜູ້ໃດຕອບໄດ້ເນາະ ລາວຕັ້ງຄຳຖາມເພິ່ນມາວ່າ ໂອ້ ຄັນເປັນຈັ່ງຊີ້ນີ້ ສັງເກດນຳກັນເບິ່ງ ຜູ້ໃດວະຢູ່ເບື້ອງຫຼັງຂອງຄອລເຊັນເຕີນີ້ ມັນຄືອັນນີ້ແທ້ ບັດເງິນຄອລເຊັນເຕີໂກງເອົາໄປ ຕົວະປະຊາຊົນ ເອົາເງິນປະຊາຊົນໄປເປັນເທົ່າໃດຮ້ອຍລ້ານ ເປັນເທົ່າໃດຕື້ກີບ ຄືນຳເອົາມາບໍ່ໄດ້ ບັດຖືກເລກນະ ເງິນເຂົ້າບັນຊີແລ້ວ ບັດເອົາເງິນອອກໄປຊະ ມາເອົາໄວ້ ອອກໄປໄວແທ້ ແກ້ໄຂປຸບປັບໄວວາງແທ້ ບັດມີຜົນເສຍຫາຍຈາກພວກກຸ່ມຄອລເຊັນເຕີ ຫຼືພວກມິດສາຊີບຕົວະຕົ້ມປະຊາຊົນເອົາໄປ ບັດໄປຫາເຈົ້າໜ້າທີ່ ໄປຫາທະນາຄານ ແລ້ວເປັນຫຍັງຄືບໍ່ມີການເຄື່ອນໜິງ ຫຼືວ່າບໍ່ມີການແກ້ໄຂອີ່ຫຍັງໄດ້ ເຮັດຫຍັງກໍບໍ່ໄດ້. ບັດຄືເງິນຖືກເລກ ຖືກໂອນເຂົ້າເປັນຕື້ສອງຕື້ ເປັນເທົ່າໃດຮ້ອຍລ້ານເນາະ 400-500 ລ້ານ 700-800 ລ້ານ ຄືອອກປຸບໄປໄວແທ້ ຖືກປັບ ແຈ້ງມາວ່າທ່ານຖືກຫວຍລາງວັນທີ 1 ຫຼືເລກຫົກຕົວ ອະໄລປະມານນີ້ນະຄັບ ແລ້ວກໍໂອນເງິນເຂົ້ານະຄັບວ່າ 200 ລ້ານກີບ 1 ຕື້ 200 ລ້ານກີບ 800 ລ້ານກີບ 500 ລ້ານກີບ 400 ລ້ານກີບ ກໍວ່າກັນໄປນະຄັບ ແຕ່ວ່າໄມ່ເຖິງຊົ່ວໂມງ ເງິນຖືກຍົກເລີກ ຫຼືໂອນອອກກັບຄືນນະຄັບ ຄ້າຍໆລາວເອົາເງິນໄປໃຫ້ຄົນອື່ນນະຄັບ ປ່ຽນໃຈເອົາເງິນກັບເຂົາຄືນນະຄັບ ພີ່ນ້ອງຄັບ. ມັນທຳນອງຄ້າຍໆແບບວ່າໃຫ້ເຂົາແລ້ວ ແຕ່ວ່າເອົາ ໃຫ້ເຂົາແລ້ວ ແຕ່ວ່າເອົາຄືນ ຄ້າຍໆວ່າເອົາເງິນ ເອົາຕັງໃຫ້ເຂົາແລ້ວ ແຕ່ວ່າເອົາຄືນ ພີ່ນ້ອງ ມັນເປັນແນວນັ້ນ. ມີຂະບວນການນີ້ແກ້ໄຂຢ່າງໄວວາງ ປຸບປັບ ບັດຄືຜົນເສຍຫາຍຈາກຄອລເຊັນເຕີ ຈາກພວກທີ່ຕົ້ມຕຸນຫຼອກລວງນີ້ ໄປແຈ້ງວ່າໃຫ້ແກ້ໄຂ ໄມ່ມີທາງ ໄມ່ໄດ້ຄືນດອກຄັບ ພີ່ນ້ອງຄັບ ເຫີຍວັບ ພີ່ນ້ອງຄັບ ເຫີຍວັບ. ອັນນີ້ຄືເປັນປະເດັນແຮງ ພີ່ນ້ອງ ກໍເລີຍວ່າມີຫຼາຍຄົນກໍອອກມາເວົ້າເນາະ ຕົວຢ່າງຄລິບນີ້ເນາະ ເພິ່ນອອກມາເວົ້າເນາະ ເພິ່ນວ່າ ກໍເຫດຜົນລາວເວົ້າກໍອາດຊິເນາະ ຜູ້ຄົນໄປຟັງນຳກັນເນາະ ວ່າມັນແມ່ນຄວາມລາວເວົ້າບໍ່ ແລ້ວກໍຄອມເມັນມາເນາະ ທຸກຄົນຄິດເຫັນແນວໃດເນາະ. ດຽວເອົາຄລິບຂຶ້ນໃຫ້ເບິ່ງເນາະ ພີ່ນ້ອງເນາະ. ສະບາຍດີ ມື້ນີ້ຊຸມເຈົ້າຊິມາເວົ້າເລື່ອງຫວຍພັດທະນາອອກເນາະ. ທີແລກເຫັນເຂົາລົງເຟສກໍ ໂອ້ຍ ດີໃຈນຳ ຜູ້ຖືກ 400 ຜູ້ຖືກຕື້ 2 ເນາະ. ລ້ຽງກັນສະໜັ່ນຫວັ່ນໄຫວ ບໍ່ພໍຄາວແລ້ວໂລດວ່າ ເງິນເດ້ງອອກຈາກບັນຊີເນາະ ເງິນເດ້ງອອກຈາກບັນຊີ ທີ່ວ່າຄວາມບົກຜ່ອງຂອງພະນັກງານ ພະນັກງານຜູ້ທີ່ວ່າດີດຕົວເລກຂຶ້ນສູ່ໜ້າຄອມຫັ້ນເນາະ ຄວາມຜິດພາດຫັ້ນເນາະ ໄດ້ເຮັດໃຫ້ລາງວັນຫັ້ນມັນແຕກກະຈາຍອອກໄປໃສ່ ຜູ້ຖືກກໍດີໃຈແລ້ວວ່າຕົວເອງຖືກ 400 ຖືກຕື້ 2 ເນາະ ເພາະວ່າເຮົາບໍ່ເຄີຍມີເງິນຕື້ເດ້. ບັດນີ້ທີ່ຈິງແລ້ວມັນເປັນຄວາມຜິດຂອງພະນັກງານຜູ້ທີ່ຄວບຄຸມເນາະ. ບັດນີ້ໂຕງຶດແຮງນີ້ ເອົ້າ ງຶດແຮງນີ້ເງິນມັນເດ້ງອອກເອງເນາະ. ບັດນີ້ງຶດແຮງ ງຶດແຮງກໍຄືແກັງສະແກມເມີຈັ່ງຊີ້ເນາະ. ຍົກຕົວຢ່າງວ່າແກັງສະແກມເມີນີ້ແຮັກເງິນ ແຮັກເງິນຈາກບັນຊີຂອງສ່ວນບຸກຄົນເນາະ ຫຼືຊິເປັນຄົນໃດກໍແລ້ວແຕ່ເນາະ. ແຕ່ວ່າຖ້າເຮົາໄປແຈ້ງ ເພິ່ນກໍວ່າໃຫ້ໄປແຈ້ງເຈົ້າໜ້າທີ່ ເຈົ້າໜ້າທີ່ແລ້ວກໍມາແຈ້ງທະນາຄານ. ຄັນແຈ້ງທະນາຄານແລ້ວ ແລ້ວເປັນສັງ ເງິນຫັ້ນທີ່ເຮົາສູນເສຍໄປຈາກແກັງສະແກມເມີ ເອົາຂອງເຮົາໄປຫັ້ນນະ ທະນາຄານຄືບໍ່ຍັກຍອກໃຫ້ ຄືບໍ່ໃຫ້ມັນເດ້ງກັບມາຄືນນີ້? ໂຕນີ້ນີ້ນະ ບໍ່ເຂົ້າໃຈໂຕນີ້. ຫຼືວ່າມັນຊິມີຜູ້ໃດຢູ່ເບື້ອງຫຼັງຂອງແກັງສະແກມເມີຫັ້ນນະ ຊຸມເຈົ້າ ຫາ ໃຜຮູ້ຂໍ້ມູນໂຕນີ້ນີ້ ໃຜຮູ້ຂໍ້ມູນໂຕນີ້ ອອກມາບອກແດ່ເບິ່ງ ອອກມາຊີ້ແຈງແດ່ເບິ່ງ. ອັນນີ້ຍັງງົງຢູ່ເນາະ ຄືຢູ່ເມືອງໂຂງເຮົານີ້ເນາະ ເມືອງໂຂງເຮົານີ້ກໍເສຍໄປ 190 ປາຍລ້ານເນາະ ຊິບໍ່ເອີ່ຍຊື່ເອີ່ຍນາມເຂົາເນາະ. ເນື່ອງຈາກວ່າແກັງສະແກມເມີແຮັກເງິນໄປນີ້ກໍໄດ້ຫຼາຍ ຜູ້ລະ 20 30 ລ້ານ ແຕ່ວ່າເຂົາໄປແຈ້ງທະນາຄານ ທະນາຄານກໍວ່າໃຫ້ໄປແຈ້ງຕຳຫຼວດ ແຈ້ງຕຳຫຼວດ ຕຳຫຼວດວ່າໄປແຈ້ງທະນາຄານ ກໍເວົ້າຫຼົບໄປຫຼົບມາ ໃນທີ່ສຸດແລ້ວກໍແມ່ນເສຍເງິນ 100 ປາຍກວ່າລ້ານ. ທັງໆທີ່ວ່າເຫື່ອແຮງເຮົາຫາມາທັງຊີວິດ ຊ້ຳຊິໄດ້ເງິນ 100 ປາຍກວ່າລ້ານຫັ້ນເນາະ ເສຍໄປໂດຍທີ່ບໍ່ມີສາເຫດ ໂດຍທີ່ບໍ່ໄດ້ກັບຄືນເນາະ. ໂຕນີ້ນີ້ ໃຜຮູ້ຂໍ້ມູນໂຕໃດກໍຄອມເມັນມາເດີ. ກໍຄືວິດີໂອທີ່ເຮົາເບິ່ງໄປເນາະ ຫວ່າງກີ້ເນາະ ທີ່ອ້າຍລາວເວົ້າເນາະ ກະຝາກຜູ້ຄົນຟັງເບິ່ງເນາະ ວ່າມີຄວາມຄິດເຫັນແນວໃດ ກໍລອງຄອມເມັນເບິ່ງເນາະ. ກໍລອງຄອມເມັນມາເບິ່ງເນາະ ພີ່ນ້ອງເນາະ ວ່າເຫດຜົນທີ່ລາວເວົ້າຄືບໍ່ ທຸກຄົນຄິດເຫັນຄືລາວບໍ່ເນາະ ແລະກໍແຕກຕ່າງຈັ່ງໃດກໍຄອມເມັນເບິ່ງເນາະ ພີ່ນ້ອງເນາະ. ກໍຄືເຈົ້າໜ້າທີ່ກໍອອກມາແຈ້ງການເນາະ ຊີ້ແຈງເນາະວ່າມັນມີຂໍ້ຜິດພາດ. ດຽວຊິອ່ານໃຫ້ຟັງເນາະ ຄ່າວໆເນາະພີ່ນ້ອງ. ຊີ້ແຈງຜົນອອກເລກຂອງຫວຍພັດທະນາລາວ ວັນທີ 6 ກຸມພາ 2026 ພີ່ນ້ອງ. ວັນທີ 7 ກຸມພາ 2026 ໂທລະພາບແຫ່ງຊາດລາວອອກແຈ້ງການເຖິງຜູ້ສ່ຽງໂຊກເຖິງລາງວັນ ຊິງລາງວັນເນາະ ກັບບໍລິສັດລັດວິສາຫະກິດຫວຍພັດທະນາລາວ ຫຼືວ່າຫວຍພັດທະນາເນາະ ໃນຂອບເຂດທົ່ວປະເທດ ເພື່ອຂໍອະໄພໃນຄວາມຜິດພາດຂອງຜູ້ທີ່ຮັບຜິດຊອບປ້ອນຂໍ້ມູນຜົນອອກເລກລາງວັນຫວຍພັດທະນາຂຶ້ນໜ້າຈໍໂທລະພາບ ເຮັດໃຫ້ເກີດຄວາມເຂົ້າໃຈຜິດຕໍ່ຜູ້ສ່ຽງໂຊກຊິງລາງວັນໃນງວດທີ 16 ອອກຄັ້ງວັນທີ 6 ອອກຄັ້ງວັນສຸກທີ 6 ກຸມພາ 2026 ທີ່ຜ່ານມານັ້ນ, ຊຶ່ງຜົນການອອກເລກລາງວັນຫວຍພັດທະນາເລກຫົກໂຕໃນງວດດັ່ງກ່າວແມ່ນ 837430 ບໍ່ແມ່ນ ຟັງເດີພີ່ນ້ອງ ບໍ່ແມ່ນ 387430. ພວກເຮົາຂໍຢືນຢັນວ່າໄດ້ມີການບັນທຶກ ແລະ ເຊັນຢັ້ງຢືນຮັບຮອງຈາກຄະນະກຳມະການຄຸ້ມຄອງການອອກເລກລາງວັນຂັ້ນສູນກາງທີ່ຖືກຕ້ອງຢ່າງແທ້ຈິງ ພີ່ນ້ອງ. ດັ່ງນັ້ນ ໂທລະພາບແຫ່ງຊາດລາວຈຶ່ງຂໍແຈ້ງມາຍັງທ່ານເພື່ອຊາບ ແລະ ຂໍອະໄພໃນຄວາມຜິດພາດຄັ້ງນີ້ດ້ວຍ. ເພິ່ນອອກມາຊີ້ແຈງຂໍອະໄພຂໍໂທດວ່າຂໍ້ຜິດພາດຂອງທາງເຕັກນິກເອງ ເຮັດໃຫ້ເກີດມີຂໍ້ຜິດພາດ ແລະ ກໍເຂົ້າໃຈຜິດ ພີ່ນ້ອງ. ຄັນເຮົາມາສັງເກດວ່າ ຄັນວ່າຜິດພາດເນາະ ມັນເລື່ອງຂອງໜ້າຈໍ ພີ່ນ້ອງ ຂອງໜ້າຈໍ ທີ່ປ້ອນຂໍ້ມູນຂຶ້ນໜ້າຈໍໃນຂະນະທີ່ໄລຟ໌ສົດວ່າອີ່ຫຍັງ ມັນເປັນເຕັກນິກຂອງພວກເຕັກນິກ ພວກໄອທີເນາະ ເລື່ອງໃນການທີ່ເຮັດຂໍ້ມູນຂຶ້ນໜ້າຈໍຫັ້ນນະ. ແຕ່ໃນຄວາມເປັນຈິງ ເຮົາຮັບຮູ້ກັນໄດ້ວ່າເລກນີ້ມັນບໍ່ແມ່ນ 387430 ແລ້ວເລກແທ້ຈິງແລ້ວມັນ 837430. ເປັນຫຍັງຄືຈັ່ງຟ້າວແຈ້ງຊັ້ນ? ພວກບັນດາແອັບບໍລິສັດຕ່າງໆ ຊິເປັນໂຊກໄຊບໍ ຊິເປັນຫວຍພະຍານາກບໍ ຊິເປັນຫວຍໂຊກໄຊ ຫວຍພະຍານາກ ຫວຍພັດທະນາ ກຸ່ມບໍລິສັດຫວຍອື່ນໆ ທີ່ເຂົາເຈົ້າເຮັດທຸລະກິດກ່ຽວກັບຫວຍນີ້ນະພີ່ນ້ອງ. ຫຼັງຈາກຫວຍປະກາດວ່າອອກປຶບ ເປັນຫຍັງຄືແຈ້ງໄວແທ້? ຄັນມີຂໍ້ຜິດພາດຈັ່ງຊັ້ນແຫຼະ ຖືກການເຊັນຮັບຮອງວ່າຖືກຕ້ອງແລ້ວ ກະເອົາເລກທີ່ມັນຖືກແທ້ໆ ທີ່ອອກມາໜ້າ ແຈ້ງໃຫ້ເຂົາ ທາງແອັບໃຫ້ເຂົາແຕ່ລະຄົນ. ອັນນີ້ຄວາມຄິດຂອງຂ້າພະເຈົ້າເອງເນາະ ແຈ້ງໄປທາງແອັບຕ່າງໆ ວ່າເຂົາຖືກເລກ ພີ່ນ້ອງ ແຈ້ງໄປວ່າ ເລກນີ້ທີ່ອອກນີ້ເປັນເລກອັນ 837430 ໝາຍຄວາມວ່າເອົາເລກທີ່ມັນຖືກຕ້ອງຫັ້ນອອກໄປໂລດໃຫ້ເຂົາ ເຖິງເຂົາຊິເບິ່ງໃນໜ້າຈໍ ຫຼືວ່າເຂົາຕິດຕາມການໄລຟ໌ສົດວ່າເລກນີ້ຊິເປັນຂໍ້ຜິດພາດໂຕ 387430 ກະຕາມ. ເຂົາກໍຕ້ອງເອະໃຈແຕ່ຄັ້ງແລກວ່າ ເອົາເລກທີ່ແຈ້ງມາບອກວ່າເລກອອກ ເລກນັ້ນເລກນັ້ນອອກ ບັດນີ້ມັນຄືບໍ່ຕົງກັບໜ້າຈໍ ເຂົາຍັງໄຄແນ່ເດ້ ໄປແລ້ວວ່າອອກຕາມໜ້າຈໍເລີຍ ເລກອອກມາແບບໃດກໍອອກມາແບບນັ້ນ ປະກາດໄປແນວໃດກໍປະກາດສົດໆອອກໄປ ລາຍການຖ່າຍທອດສົດແນວໃດ ກະແຈ້ງໄປທາງແອັບ ວ່າຖືກເລກກໍແຈ້ງແບບນັ້ນຄືກັນ. ບັດແລ້ວມາຊີ້ແຈງວ່າ ໄດ້ຜ່ານການກວດສອບ ໄດ້ຜ່ານການເຊັນຮັບຮອງແລ້ວ ວ່າຖືກຕ້ອງ 100% ເພາະວ່າສະແດງວ່າກວດສອບທີຫຼັງຕິ ແຈ້ງອັນວ່າຖືກເລກ ອັນຕາມທີ່ໄລຟ໌ສົດ ຕາມທີ່ອັນຖ່າຍທອດສົດນະ ວ່າຖືກຕ້ອງແລ້ວ. ບັດສຸດທ້າຍຫັ້ນ ໃນການກວດກາຄືນນີ້ ໃນກວດກາຄືນນີ້ແມ່ນມາກວດທີຫຼັງຕິ ສະແດງວ່າບໍ່ໄດ້ກວດກາກ່ອນຈັ່ງແຈ້ງເຂົາ ແລະແມ່ນແຈ້ງເຂົາກ່ອນຈັ່ງມາກວດກາທີຫຼັງ ຈັ່ງມາເຊັນບັນທຶກອີ່ຫຍັງທີຫຼັງວ່າຄວາມຖືກຕ້ອງທີຫຼັງຕິ. ອັນນີ້ເຮົາເຂົ້າໃຈວ່າມັນເປັນແນວນັ້ນບໍ່ຫັ້ນນະ ພີ່ນ້ອງເນາະ. ມັນເປັນແນວນັ້ນບໍ່? ປະກາດເຂົາກ່ອນບໍ່ ຫຼືຈັ່ງມາເຊັນຮັບຮອງໃນຄະນະກຳມະການຜູ້ຄຸ້ມຄອງການອອກລາງວັນ? ຕົວຢ່າງວ່າໄລຟ໌ສົດຢູ່ນີ້ເນາະ ເຂົາກະແກວ່ງວົງລໍ້ໄປເນາະ ຖືກອອກແລ້ວ ເລກທີ່ອອກຄືໝາຍເລກ 387430 ເລກຫົກໂຕເນາະ ແມ່ນບໍ່ລະ? ແລະກັບໃນຂະນະນັ້ນຫາແຈ້ງໄປທາງແອັບໂລດບໍ່ຫັ້ນນະເນາະພີ່ນ້ອງ ວ່າເລກອອກແລ້ວ ຫວຍລາງວັນທີ່ອອກກໍຄືແຈ້ງໄປຕາມບ່າວລອນເວົ້ານີ້ເນາະ ກໍຄື 387430 ນີ້ແຈ້ງປຶບໆໆ ໄປໃສ່ແອັບ ໃສ່ໂທລະສັບແຕ່ລະຄົນເນາະ ເພາະວ່າເຂົາແທງເລກຜ່ານແອັບເນາະ ກໍຖືກໂອນເງິນກໍປຶບໆໆເບິດ ສົມມຸດວ່າ ບາດນີ້ຕໍ່ມາບໍ່ເຖິງຊົ່ວໂມງ ມາວ່າ 837430 ເລກທີ່ແຈ້ງໄປແລ້ວມັນວ່າບໍ່ຖືກ ແທນທີ່ວ່າຊິກວດເບິ່ງກ່ອນວ່າມັນເລກແທ້ຈິງອອກແທ້ໆນີ້ແມ່ນ 837430 ສະແດງວ່າເລກທີ່ເຮົາເອົາຂຶ້ນໜ້າຈໍນີ້ ໃນຂະນະທີ່ເອົາຂຶ້ນໜ້າຈໍຫວ່າງຢານີ້ ຫວ່າງຜ່ານເວລາຜ່ານໄປນີ້ ບໍ່ເຖິງຊົ່ວໂມງນີ້ ມັນຜິດພາດໄດ໋ນີ້ ມັນຜິດພາດ. ເພາະສະນັ້ນແຫຼະ ເຮົາຕ້ອງກວດກ່ອນຈັ່ງແຈ້ງເຂົາບໍ່ ຕາມຄວາມເຮົາຄິດ ຫຼືວ່າແຈ້ງເຂົາກ່ອນ ແຕ່ຈັ່ງມາກວດທີຫຼັງ ບັນທຶກທີຫຼັງວ່າເຊັນຫຼາຍຝ່າຍ ມັນກໍຊິມີຄະນະກຳມະການຜູ້ການອອກເລກລາງວັນເນາະ ມີທຸກໆຝ່າຍຫັ້ນແຫຼະທີ່ໄປນັ່ງເປັນກຳມະການຢູ່ ຈັ່ງເຊັນອອກນຳຫຼັງບໍ່? ອັນນີ້ມັນຂໍ້ຜິດພາດ. ແຈ້ງເຂົາກ່ອນແລ້ວຈັ່ງມາແຈ້ງເຂົາແລ້ວຈັ່ງມາແກ້ຂ່າວທີຫຼັງນະ ຄ້າຍໆແບບນັ້ນນະພີ່ນ້ອງ. ຖືວ່າເຂົາຖືກແລ້ວ ພັດວ່າມາແຈ້ງ ແກ້ນຳຫຼັງນະ. ອັນນີ້ຄືຂໍ້ຜິດພາດຊ້ຳສອງເດ້ພີ່ນ້ອງ. ຂໍ້ຜິດພາດທີໜຶ່ງກໍຄືເອົາເລກປ້ອນຂໍ້ມູນຂຶ້ນຜິດ. ຂໍ້ຜິດພາດທີສອງຄືແຈ້ງເຂົາໄປແລ້ວ ຄັນບໍ່ຖືກກໍບໍ່ທັນແຈ້ງເຂົາແມ້ທາງແອັບເນາະພີ່ນ້ອງ. ເຖິງມັນຊິຢູ່ໃນໄລຟ໌ສົດກໍຢ່າ ວ່າຜິດພາດແລ້ວຢູ່ໃນໄລຟ໌ສົດ ກໍຕ້ອງຜ່ານການກວດກາອອກເລກລາງວັນຂອງຄະນະກຳມະການອອກເລກລາງວັນ ບັນທຶກອີ່ຫຍັງວ່າຖືກຕ້ອງ 100% ຈັ່ງແຈ້ງເຂົ້າໄປທາງແອັບ ຂ້າພະເຈົ້າຄິດວ່າແນວນັ້ນ. ອັນນີ້ເຮົາກໍບໍ່ຮູ້ຂັ້ນຕອນລາຍລະອຽດເນາະ ແຕ່ວ່າໃນຄວາມຄິດເຫັນຂອງເຮົານະພີ່ນ້ອງ ວ່າມັນຄວນຊິເປັນແນວນັ້ນບໍ່? ບັດເຂົາວ່າຖືກແລ້ວເນາະ ໂອ້ ດູດເງິນເຂົາໄປຄືນ ໂອນເຂົ້າມາໃຫ້ເຂົາແລ້ວ ເອົາເງິນເຂົາໄປຄືນແລ້ວ ກໍມາເວົ້າວ່າຊີ້ແຈງ ເລກອອກວັນທີ 6 ກໍມາຊີ້ແຈງວັນທີ 7 ພີ່ນ້ອງ ມື້ຕໍ່ມາວ່າ ເລກທີ່ອອກຫັ້ນມັນບໍ່ແມ່ນ ຢືນຢັນວ່າເລກທີ່ອອກຫັ້ນແມ່ນ 837430 ບໍ່ແມ່ນ 387430 ພີ່ນ້ອງ ຜິດເລກສອງໂຕເລກໜ້າພີ່ນ້ອງ ວ່າເຈົ້າໜ້າທີ່ນັ້ນໄດ້ເອົາຂໍ້ມູນຂຶ້ນຜິດ ຫຼືວ່າໄດ້ປ້ອນຂໍ້ມູນຜົນອອກລາງວັນຜິດພີ່ນ້ອງ ບົນໜ້າຈໍ. ເຫັນເຂົາຖືກຫຼາຍແລ້ວກໍບໍ່ຢາກໃຫ້ເຂົາບໍ ຫຼືວ່າແນວໃດເນາະ? ເຫັນເຂົາຖືກຫຼາຍແລ້ວກໍບໍ່ຢາກໃຫ້ເງິນເຂົາບໍ ຫຼືວ່າແນວໃດເນາະ? ອັນນີ້ກໍບໍ່ເຂົ້າໃຈຄືກັນເນາະ. ທຸກຄົນຄິດເຫັນແນວໃດ ຄອມເມັນມານຳກັນເນາະ. ບ່າວລອນກໍມາເວົ້າມາວ່າ ຈົ່ມໄປຈັ່ງຊັ້ນນະພີ່ນ້ອງ. ມີເລື່ອງເວົ້າເລື່ອງວ່າກໍມາຈົ່ມມາເວົ້າສູ່ຟັງນະພີ່ນ້ອງ ກ່ຽວກັບຫວຍລາວເນາະ ຫວຍພັດທະນາລາວເນາະ ຫຼືວ່າຫວຍລາວນັ້ນແຫຼະພີ່ນ້ອງເອີຍ. ຫວຍລາວນັ້ນແຫຼະພີ່ນ້ອງ ຫວຍໄທຊິເປັນແນວໃດກໍບໍ່ຮູ້ເນາະພີ່ນ້ອງເນາະ. ອັນນີ້ມາເວົ້າເລື່ອງປະເດັນເລື່ອງຫວຍພີ່ນ້ອງເອີຍ ຖືກໄປແລ້ວ ເພາະວ່າເອົາຄືນເງິນຄືນພີ່ນ້ອງ ຖືກໄປແລ້ວ. ສະຫຼຸບຂອງເນື້ອຫາຂອງມື້ນີ້ກໍຄື ເວົ້າເລື່ອງຫວຍລາວເນາະພີ່ນ້ອງເນາະ ຖືກໄປແລ້ວວ່າບໍ່ຖືກພີ່ນ້ອງ ຖືກໄປແລ້ວວ່າບໍ່ຖືກ ມີຂໍ້ຜິດພາດໃນການປ້ອນຂໍ້ມູນຂຶ້ນໜ້າຈໍ. ແທ້ຈິງເລກຫັ້ນແມ່ນ 83 ພັດໄປເອົາຜິດ ໄປໂຊຂຶ້ນໜ້າຈໍຜິດວ່າ 38 ກໍເລີຍເຮັດໃຫ້ສ້າງຄວາມເຂົ້າໃຈຜິດໃຫ້ຜູ້ສ່ຽງໂຊກ ຜູ້ສ່ຽງໂຊກກໍວ່າຕົວເອງຖືກຫວຍ ແລ້ວກໍໄປຊື້ເຄື່ອງຢູ່ຂອງກິນ ລ້ຽງພີ່ລ້ຽງນ້ອງ ສຸດທ້າຍວ່າ ກະວ່າຊິມຸ້ມທຸກມຸ້ມຍາກເນາະ ໄດ້ເງິນລາງວັນຈາກການຖືກຫວຍ ພັດທຸກຕື່ມພີ່ນ້ອງ ພັດເປັນໜີ້ຕື່ມຊ້ຳພີ່ນ້ອງ ໄດ້ເງິນມາວ່າຊິໃຊ້ໜີ້ ວ່າຊິໄດ້ເງິນໃຊ້ໜີ້ ພັດເປັນໜີ້ຕື່ມຊ້ຳພີ່ນ້ອງ. ໂອ້ຍ ເວນກຳ ແຕ່ວ່າຊວຍຊ້ຳຕື່ມເຂັນ ທຸກແລ້ວພັດທຸກອີກເນາະ ວ່າຊິລວຍນຳໝູ່ ພັດທຸກຕື່ມຊ້ຳພີ່ນ້ອງເອີຍ. ອັນນີ້ເວົ້າເລື່ອງຫວຍເດີພີ່ນ້ອງເດີ ເວົ້າເລື່ອງຫວຍສູ່ຟັງ ແລະກໍປະເດັນເລື່ອງອອກສອງວີກຊ້ອນ ອອກແຕ່ກະປູກະປູ ອັນນີ້ກໍມີເນາະພີ່ນ້ອງເນາະ. ອັນນີ້ເວົ້າເລື່ອງຫວຍເດີພີ່ນ້ອງເດີ. ທຸກຄົນຄິດເຫັນແນວໃດເນາະ ກໍຄອມເມັນໄດ້ເນາະພີ່ນ້ອງເນາະ ພູດຄຸຍກັນໄດ້ເນາະ ໃຕ້ຄອມເມັນເດີພີ່ນ້ອງເດີ. ສຳລັບມື້ນີ້ກໍບ່າວລອນເນາະ ບ່າວບ້ານດອນເນາະ ຈາກຊ່ອງໄອແລນບອຍພີ່ນ້ອງ ກໍຊິຂໍລາທຸກຄົນໄປກ່ອນເນາະ. ຄລິບໜ້າຊິມີເລື່ອງມາເວົ້າມາວ່າສູ່ຟັງ ສູ່ກັນຟັງໃໝ່ເນາະພີ່ນ້ອງເນາະ. ສຳລັບວັນນີ້ຂໍກ່າວຄຳວ່າສະບາຍດີເດີພີ່ນ້ອງເດີ.